ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܝ ܘܚܘܒܝ ܘܐܝܩܪܝ ܩܒܠܘܢ. ܡܢ ܒܬܪ ܚܕܐ ܥܕܢܐ ܕܠܐ ܝܘܚ ܥܒܝܕܐ ܬܦܩܝܬܐ، ܟܕ ܐܝܬܠܢ ܩܛܪ̈ܐ ܬܘܩܢܝ̈ܐ، ܐܕܝܐ ܡܢܣܘܝܘܚ ܝܢ ܡܓܪܘܒܘܚ ܡܢܕܪܫ ܕܥܒܕܚ ܬܦܩܝܬܐ، ܡܣܓܠܚ ܠܗܝ ܘܡܨܠܚ ܠܗܝ ܓܘ ܕܦܐ ܕܗܓܝܢܐ ܐܬܘܪܝܐ ܩܐ ܐܝܩܪܐ ܕܝܘܟܘܢ، ܗܠ ܠܓܐ ܫܪܚ ܩܛܪ̈ܐ ܕܡܨܚ ܕܥܒܕܚ ܚܘܪܙܐ ܚܝܐ. ܐܕܝܘܡ ܐܝܩܪܐ ܪܒܐ ܓܘܪܐ ܝܠܗ ܕܒܬ ܥܒܕܚ ܚܕܐ ܬܦܩܬܐ ܥܡ ܚܕ ܐܬܘܪܝܐ ܟܫܝܪܐ، ܗܘ ܕܝܠܗ ܒܚܝܐ ܥܠ ܐܬܪܐ ܕܐܬܘܪ، ܓܘ ܐܩܠܝܡܐ ܕܚܒܘܪ ܕܣܘܪܝܐ، ܘܫܡܗ ܝܠܗ عبد الأحد نيسان. ܪܒܐ ܐܝܩܪܐ ܓܘܪܐ ܝܠܗ ܬܦܩܬܐ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܗܘܝ، ܘܦܪܝܫܐܝܬ ܐܢܝ ܕܝܢܐ ܗܠܐ ܒܚܝܐ ܥܠ ܐܪܥܐ ܕܐܬܘܪ. ܡܢ ܩܕܡ ܟܠ ܡܢܕܝ، ܐܚܘܢܝ عبد الأحد، ܡܩܪܘܒܐ ܝܘܢ ܫܠܡܝ ܩܬܘܟ ܩܐ ܟܠܝܗܝ ܒܢܝ̈ ܐܘܡܬܝ ܕܝܢܐ ܒܚܝܐ ܬܡܐ ܓܘ ܦܢܝܬܐ ܕܚܒܘܪ. ܘܒܫܝܢܐ ܐܬܐ ܠܘܟܘܢ ܠܐܘܐ ܚܘܪܙܢ، ܘܐܝܩܪܢ ܪܒܐ ܓܘܪܐ ܝܠܗ ܕܥܒܕܚ ܡܬܡܡܚ ܐܝܐ ܬܦܩܬܐ ܥܡܘܟܘܢ. ܒܫܝܢܐ ܘܫܠܡܐ ܐܚܘܢܝ ܐܡܝܪ، ܚܬܝ ܓܢܐ، ܩܐ ܒܫܠܝܡܐ ܪܒܐ، ܫܠܡܘܟܘܢ ܒܬ ܡܛܝ ܥܠ ܐܚܘܢܘ̈ܬܘܟܘܢ ܕܝܢܐ ܒܚܝܐ ܥܠ ܡܪܙܢܐ ܕܚܒܘܪ ܙܪܒܢܐ، ܘܐܝܬܠܘܟܘܢ ܫܠܡܐ ܒܘܫ ܙܘܕܐ ܡܢܝܗܝ، ܩܐ ܡܝܩܪܘܬܘܟܘܢ ܘܩܐ ܚܘܪܙܐ ܡܫܡܗܐ ܗܓܝܢܐ ܐܬܘܪܝܐ. ܒܣܝܡܐ، ܡܩܒܘܠܐ ܝܘܚ ܫܠܡܘܟܘܢ ܒܟܠ ܐܝܩܪܐ. ܐܚܘܢܐ، ܟܕ ܐܚܘܢܢ عبد الأحد ܝܠܗ ܙܡܪܐ، ܡܘܣܝܩܘܪܐ ܘܟܬܒܐ ܕܙܡܝܪ̈ܝܬܐ، ܦܝܫܐ ܝܠܗ ܝܕܝܥܐ ܓܘ ܦܢܝܬܐ ܕܚܒܘܪ ܘܓܘ ܐܬܪ̈ܘܬܐ ܦܪ̈ܝܫܐ، ܒܣ ܟܒܪ ܐܝܬ ܐܢܫ̈ܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܠܐ ܝܕܥܝ ܠܗ ܘܕܠܐ ܝܢܐ ܫܡܝܥܐ ܒܘܬ ܕܝܗ. ܡܢ ܗܕܟ، ܐܚܘܢܝ عبد الأحد، ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܚܕܐ ܡܕܥܢܘܬܐ ܩܕܡܝܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܡܝܩܪܐ عبد الأحد. ܦܩܕܘ. ܒܣܝܡܐ، ܪܒܝ ܣܡܝܪ. عبد الأحد نيسان ܝܠܗ ܚܕ ܡܚܝܠܐ، ܒܪܘܢܐ ܕܚܒܘܪ، ܡܢ ܡܬܐ ܕܠܝܘܢ، ܐܝ ܕܐܡܪܝ ܠܟܦܫܝ ܥܪܒܐܝܬ، ܪܚܩܐ ܝܠܗ ܓܢܐ ܝܘܡܐ ܡܢ ܬܠ ܬܡܪ، 5 ܟܝܠܘܡܬܪ، ܪܚܩܐ ܝܠܗ ܡܢ ܗܠܡܘܢ ܒܘܫ ܒܨܘܪܐ ܡܢ 1 ܟܝܠܘܡܬܪ. ܝܘܢ ܒܪܝܢ ܒܗܝ ܡܬܐ، ܒܫܢܬܐ ܕ1966 ܗܘܝܢ ܒܪܝܐ ܓܘ ܕܐܗܐ ܡܬܐ، ܘܚܝܝܢ ܓܘ ܕܗܝ ܡܬܐ، ܘܗܠ ܩܕܡ ܐܫܬܐ ܝܪ̈ܚܐ ܓܘ ܕܗܝ ܡܬܐ، ܒܣ ܪܒܐ ܗܘܐ ܠܗ ܐܘܚܢܐ ܥܠܝ ܩܕ ܡܨܝ ܠܝ ܩܕ ܬܦܩ ܠܝ ܐܕܝܐ ܒܚܝܐ ܝܘܢ ܓܘ ܡܕܝܢܬܐ ܕܚܣܟܐ، ܐܝ ܕܝܠܗ ܪܚܩܐ ܡܢ ܬܠ ܬܡܪ 45 ܟܝܠܘܡܬܪ، ܝܥܢܝ ܡܕܢܚܐ ܕܬܠ ܬܡܪ. ܦܫܡܬܐ ܓܘܪܬܐ ܡܘܕܟܪܚ ܩܕ ܡܬܘ̈ܬܐ، ܚܕܟܡܐ ܡܢ ܡܬܘ̈ܬܐ ܕܝܢ ܦܝܫܐ ܝܢܐ ܡܚܝܐ ܒܓܘܠܐ ܡܢ ܐܬܪܐ ܕܬܘܪܟܝܐ، ܟܕ ܐܢܝ ܘܩܘܪ̈ܕܝܐ ܦܠܫܐ ܝܢܐ، ܘܐܚܢܢ ܡܬܘ̈ܬܢ ܒܪܚܫܐ ܝܢܐ ܩܐ ܡܩܠܐ. ܐܚܘܢܝ، ܟܕ ܐܝܐ ܬܦܩܬܐ ܝܠܗ ܩܕ ܫܩܠܚ ܚܕܟܡܐ ܝܘܬܪܢܐ ܘܫܩܠܚ ܚܕܟܡܐ ܡܘܕܥܢܘܬܐ ܒܘܬ ܡܘܣܝܩܝ ܘܒܘܬ ܙܡܪܐ ܕܝܘܟܘܢ. ܡܢ ܗܕܟ ܒܘܩܪܐ ܕܒܐܬܝܐ ܝܠܗ، ܐܝܡܢ ܘܕܐܟܝ ܪܥܫ ܠܘܟܘܢ ܩܕ ܐܝܬܠܘܟܘܢ ܐܝܐ ܡܘܗܒܬܐ ܕܙܡܪܐ؟ ܘܠܐ، ܝܥܢܝ، ܠܝܬ ܚܠ ܐܝܡܢ. ܟܕ ܐܢܐ ܒܫܢ̈ܐ ܕܫܒܪܘܬܐ، ܗܘܐ ܠܝ 9 ܫܢ̈ܐ، 10 ܫܢ̈ܐ، ܒܝܕ ܥܕܢܐ ܠܝܬ ܗܘܐ ܐܘܐ، ܝܥܢܝ، ܐܡܪܝ ܠܗ ܥܪܒܝ تشجيع، ܝܥܢܝ، ܡܒܪܟܬܐ ܡܢ ܐܒܗ̈ܐ، ܡܢ ܐܢܫ̈ܐ، ܠܐ ܝܗܘܐ ܚܕ ܡܢܕܝ ܡܘܣܝܩܝ، ܟܣܬܢܝ ܚܕ ܡܢܕܝ ܫܦܝܪܐ، ܗܕܟܐ ܝܥܢܝ، ܟܠܢܐܝܬ ܚܙܝ ܗܘܐ ܠܗ ܚܕ ܡܢܕܝ ܡܐܟ ܥܝܒܐ. ܗܝܓܗ ܠܝܬ ܗܘܐ ܠܢ، ܝܥܢܝ، ܐܢܫ̈ܐ ܩܕ ܚܪܕܣܝ ܗܘܐ ܠܢ ܠܩܕܡܐ ܒܐܗܐ ܦܘܠܚܢܐ. ܦܝܫܠܝ ܙܥܘܪܘܬܝ، ܝܥܢܝ، 10 ܫܢ̈ܐ، ܒܬܪ ܗܕܟ ܢܝܚܐ ܢܝܚܐ ܡܨܝܢ، ܝܥܢܝ، ܝܠܗ ܚܕ ܐܡܪܝ ܠܗ جنبش. ܐܝܐ ܕܝ ܓܘ ܡܬܐ ܠܐ ܡܨܝ ܠܝ ܢܝܪܐ، ܢܝܢ ܬܠܬܐ ܐܪܒܥܐ ܡܢ ܡܚ آلات موسيقية، ܡܢ ܐܡܢ̈ܐ. ܦܪܝܘܡ جنبش، ܐܢܐ ܫܢܝ ܝܗܘܐ 10 ܫܢ̈ܐ، ܒܬܪ 10 ܫܢ̈ܐ، ܫܢܝ 10 ܫܢ̈ܐ ܐܝ ܦܪܝ ܠܝ ܒܝܗ. ܘܢܝܚܐ ܢܝܚܐ، ܒܚܫܒܐ ܐܝܬܢ ܒܘܩܪܐ ܪܒܝ ܣܡܝܪ ܩܐ ܕܝܬܝ ܠܩܕܡܐ ܩܕ ܠܐ ܫܘܐܠܐ ܕܝܘܟ ܠܐ ܐܬܝ ܬܘܩܝܢ. ܠܐ، ܝܥܢܝ، ܡܕܟܪܘܟ، ܐܦ ܐܢܐ ܒܬܟܪܐ ܝܘܢ ܗܕܟ، ܓܘ ܕܐܝ ܦܢܝܬܐ ܒܗܘ ܙܒܢܐ ܠܝܬ ܗܘܐ ܠܒܝܒܘܬܐ، ܐܒܗ̈ܐ ܠܐ ܝܗܒܝ ܗܘܘ ܠܒܝܒܘܬܐ، ܠܐ ܗܪ ܐܒܗ̈ܐ، ܟܠܗ ܟܢܫܐ ܕܬܡܐ ܐܬܘܪܝܐ، ܠܐ ܚܙܝ ܗܘܘ ܠܗ ܡܘܣܝܩܝ ܚܕ ܐܡܢܐ، ܝܢ ܚܕ ܡܢܕܝ ܫܦܝܪܐ، ܟܕ ܚܙܝ ܗܘܘ ܠܗ ܩܕ ܐܢܫ̈ܐ ܡܛܪܒܝ̈ܐ ܝܢ ܩܪ̈ܟܝܐ ܕܐܡܪܝܢ ܩܕ ܐܢܝ ܟܐ ܡܚܝ ܗܘܘ ܡܘܣܝܩܝ، ܝܥܢܝ ܗܐ ܚܕ ܡܢܕܝ ܡܢܚܦܢܐ، ܚܕ ܡܢܕܝ ܕܝܘܦܐ، ܦܫܡܬܐ ܓܘܪܬܐ ܠܐ ܚܙܝ ܗܘܘ ܠܗ ܚܕ ܐܡܢܐ ܫܦܝܪܐ، ܩܕ ܐܗܐ ܐܡܢܐ ܣܢܝܩܐ ܝܠܗ ܒܪܢܫܐ ܐܠܗ. ܘܐܚܬܘܢ ܐܝܡܢ ܡܫܘܪܐ ܠܘܟܘܢ، ܝܥܢܝ ܕܐܟܝ ܙܡܪܘܟܘܢ ܓܘ ܬܘܝܬܐ، ܓܘ ܡܫܬܘܝܬܐ، ܓܘ ܚܠܘܠܢ̈ܐ، ܕܐܟܝ ܗܘܐ؟ ܡܨܬ ܡܕܥܬ ܠܢ؟ ܝܥܢܝ، ܒܗܝ ܥܕܢܐ ܐܢܐ ܒܬܪ ܕܝܠܦ ܠܝ، ܝܥܢܝ جنبش، ܒܬܪ ܕܫܩܠܬ ܠܝ العود ܘܐܢܝ ܐܚܪ̈ܢܐ كمان violin ܡܢܗ، ܗܐ ܗܠܒܬ ܟܐ ܐܝܬ ܗܘܐ ܗܝܓܗ ܝܥܢܝ ܛܠܬܐ، ܠܝܬ ܗܘܐ مسارح ܩܐ ܛܠܬܐ، ܕܐܡܪܚ ܠܝܬ ܗܘܐ ܓܘ ܚܠܘܠܢ̈ܐ ܗܠܐ ܠܝܬ ܗܘܐ، ܒܣ ܓܘ ܒܬܘ̈ܬܐ ܐܝܬ ܗܘܐ ܡܫܬܘܝܬ̈ܐ ܙܥܘܪ̈ܐ، ܙܥܘܪ̈ܐ ܐܬܚ ܗܘܐ، ܝܥܢܝ، ܙܡܪܚ ܗܘܐ، ܒܣ ܗܪ ܒܗܝ ܥܕܢܐ ܐܚܬܢ، ܝܥܢܝ، ܡܚܒܚ ܗܘܐ الموسيقى، ܟܐ ܟܦܫܚ ܗܘܐ ܠܥܘܕܠܐ. ܗܠܒܬ، ܝܥܢܝ، ܗܠܡܘܢ ܘܐܝܬ ܗܘܐ ܓܘܗ ܪܒܐ ܡܢ، ܝܥܢܝ، ܡܘܣܝܩܪ̈ܐ، ܝܥܢܝ، ܐܝܬ ܠܗ ܗܠ ܐܕܝܐ ܫܡܢ̈ܐ ܓܘܪ̈ܐ، ܐܝܬ ܠܗ ܥܘܕܠܐ ܘܗܝܓܗ ܗܕܟܐ ܝܗܘܐ، ܝܥܢܝ، ܩܨܬ ܒܣ ܒܬܪ ܕܡܛܝ ܠܝ 15 ܫܢ̈ܐ، 20 ܫܢ̈ܐ ܗܝܓܗ، ܡܫܘܚܠܦ ܠܗ ܚܝܪܬܐ ܕܥܡܐ الموسيقى. ܒܘܫ ܚܕܟܐ ܦܝܫܠܗ، ܝܥܢܝ، ܡܨܬ ܐܡܪܬ، ܝܥܢܝ ܚܝܪܝ ܒܝܗ ܚܝܪܬܐ ܡܩܘܕ. ܘܠܐ ܝܗܘܐ ܓܢܗܝ، ܝܥܢܝ ܐܚܬܢ ܦܪܝܣ ܐܬܪ̈ܘܬܐ ܕܡܫܡܢ̈ܐ، ܐܝܐ ܝܠܗ ܡܪܕܘܬܐ ܕܡܫܡܢ̈ܐ، ܠܐ ܝܠܗ ܡܪܕܘܬܐ ܐܬܘܪܝܬܐ. ܐܬܘܪ̈ܝܐ ܥܒܝܕܐ ܝܠܗ ܡܘܣܝܩܐ ܡܩܕܡ ܐܠܦ̈ܐ ܕܫܢ̈ܐ، ܩܕܡ ܡܫܝܚܐ ܥܒܝܕܐ ܝܠܗ ܡܘܣܝܩܐ ܝܥܢܝ. ܘܓܘ ܗܝܟܠܐ ܐܝܬ ܗܘܐ ܡܘܣܝܩܐ، ܓܘ ܫܪܟܐ ܐܝܬ ܗܘܐ ܡܘܣܝܩܐ، ܒܣ ܗܕܟܐ ܝܗܘܐ ܡܪܕܘܬܐ ܡܫܡܢܬܐ ܝܗܘܐ ܙܪܝܥܬܐ ܓܘ ܕܐܢܝ ܚܫܒܝ ܗܘܘ ܠܗ ܡܐܟ ܥܝܒܐ music. ܩܡ ܗܝܓܗ ܫܘܪܝܬܐ ܢܝܚܐ ܢܝܚܐ، ܦܩܝܬܐ ܡܢ ܚܘܪ̈ܢܐ، ܘܡܨܐ ܠܢ ܩܕ ܫܡܛܚ ܠܗ ܐܘܐ ܢܝܪܐ ܕܢܚܦܬܐ. ܐܦ ܟܐ ܢܚܦܚ، ܝܥܢܝ، ܒܢܕܢܐ. ܒܣܝܡܐ ܪܒܐ ܪܒܐ. ܐܝܟ ܕܝܘܢ ܦܪܡܐ ܟܕ ܐܚܬܘܢ ܡܫܘܪܝܐ ܝܬܘܢ ܒܙܡܪܐ ܘܡܢ ܒܬܪ ܗܕܟ ܡܫܘܪܝܐ ܠܘܟܘܢ ܒܢܩܫܐ ܥܠ ܡܐܢ̈ܐ ܡܘܣܝܩܝ̈ܐ ܦܪ̈ܝܫܐ. ܗܕܟ ܝܠܗ ܝܢ ܡܫܘܪܝܐ ܝܬܘܢ ܒܢܩܫܐ ܥܠ ܡܘܣܝܩܝ ܡܢ ܩܕܡ ܫܪܝܬܘܢ ܗܘܐ ܙܡܪܐ؟ ܐܬܝܐ ܝܠܗ ܡܘܚܕܪܐ، ܛܘܢܝ ܣܡܝ. ܝܥܢܝ، ܗܪ ܡܚܕܕܐ ܡܫܘܪܐ ܠܘܟܘܢ. ܐܝ، ܡܘܚܕܪܐ ܝܠܗ ܫܘܬ. ܐܢܐ ܝܥܢܝ، ܦܪܨܘܦܐܝܬ ܐܬܝܐ ܝܠܗ ܡܘܚܕܪܐ. ܘܐܦ ܟܬܒܬ ܗܕ ܫܥܪܐ ܕܙܡܪܐ. ܗܠܒܬ ܐܢܐ ܠܐ ܝܘܢ ܟܬܒܐ ܕܐܡܪܝ دواوين شعرية ܟܬܒܐ، ܠܐ. ܐܢܐ، ܝܥܢܝ، ܐܬܝܐ ܝܠܗ ܡܘܚܕܪܐ ܟܠܗ. ܝܥܢܝ، ܐܢ ܬܘܐ ܢܩܫܬܐ ܐܝ ܡܟܡܠܝ جنبش ܝܗܘܐ ܒܪܕܝ ܟܬܒܐ ܐܢ ܚܢ ܕܝܦܝܠܝ، ܒܪܕܝ ܟܬܒܬܐ ܙܡܪܐ ܟܠܗ ܐܬܝܐ ܝܠܗ ܚܕ ܥܕܢܐ ܝܠܗ ܐܬܝܐ. ܒܪܝܐ ܝܠܗ ܚܕ ܥܕܢܐ، ܒܠܟܐ ܚܕ ܩܕܡ ܕܐܚܪܬܐ ܒܚܕܟܐ ܒܣ ܒܚܪܬܐ ܐܬܝܐ ܝܠܗ ܟܠܗ ܡܘܚܕܠܐ ܗܠ ܐܕܝܘܡ ܝܘܡ. ܒܣܝܡܐ. ܡܚܕܝܕܢ، ܟܕ ܐܚܬܘܢ ܡܚܕܟܪܘܟܘܢ ܝܘܬܘܢ ܐܦ ܟܬܒ̈ܐ ܕܡܫܘܚܬܐ ܕܙܡܪܐ. ܡܚܕܟܪܘܟܘܢ. ܘܡܚܕܝܕܢ ܟܡܐ ܙܡܝܪ̈ܝܬܐ ܕܙܡܝܪܘܬܘܢ ܝܢܐ ܡܢ ܩܢܝܐ ܕܓܢܘܟܘܢ. ܡܨܘܬܘܢ ܬܟܪܘܬܘܢ ܠܢ ܚܕܐ ܡܢ ܕܐܝܐ ܙܡܪܬܐ، ܝܢ ܐܡܪܘܬܘܢ ܠܢ ܩܐ ܛܘܦܣܐ ܚܫܚܬܐ ܕܝܗ ܝܢ ܚܒܪܢܐ ܝܢ ܡܫܘܚܬܐ ܕܙܡܪܬܐ، ܘܡܢ ܒܬܪ ܕܗܝܓܗ ܩܕ ܫܡܥܚ ܠܗ ܙܡܝܪܬܐ؟ ܚܕܐ ܙܡܝܪܬܐ ܡܢ ܩܢܝܐ ܕܓܢܘܟܘܢ. ܟܠ ܐܝܩܪܐ، ܟܠ ܐܝܩܪܐ ܘܡܫܡܝܪ. ܗܠܒܬ، ܝܥܢܝ، ܐܢܐ ܐܝܬܠܝ، ܝܥܢܝ ܩܕܡ ܫܪܐ ܦܠܫܐ، ܩܕܡ 2011، ܝܥܢܝ ܡܢ 85 ܐܝܬ ܗܘܐ ܠܝ 16 ܫܢ̈ܐ ܥܒܝܕܢ ܗܘ ܙܘܠܩܐ ܠܗ ܐܝܓܗ ܟܣܝܬ ܝܗܘܐ، ܠܝܬ ܗܘܐ ܬܡܢ ܗܕܝܐ. ܗܘ ܩܕܡܐ ܥܒܝܕܘܢ ܫܢܬ 1985، ܐܢܐ ܐܝܬ ܗܘܐ ܠܝ 16 ܫܢ̈ܐ، ܗܕܟܐ ܡܢܕܝ. ܒܬܪ ܗܕܟ ܥܒܝܕܢ ܙܘܠܩܐ ܠܗ ܗܠ 7، ܐܝܓܗ ܫܘܪܝ ܦܠܫܐ ܠܐ ܡܨܝܐ ܟܢܐ، ܠܝܬ ܗܘܐ، ܝܥܢܝ، ܟܠ ܗܘܐ ܒܣ ܥܒܕܚ ܗܘܐ ܟܠ ܚܕ ܥܕܢܐ، ܥܒܕܚ ܗܘܐ ܚܕ ܙܡܪܬܐ ܓܘ ܟܠ ܫܢܬܐ، ܒܨܘܪܐ ܙܘܕܐ، ܥܒܕܢ ܗܘܐ ܚܕ ܙܡܪܬܐ ܡܚܡܠܐ ܓܘ، ܝܥܢܝ، ܠܦܬܐ ܕܝܝ، ܝܥܢܝ ܩܕܡ ܥܕܢܐ ܐܝܬ ܗܘܐ ܚܒܪܟܘܡ، ܩܕܡ ܗܘܐ Facebook، ܗܘܐ ܠܗ ܦܬܐ ܕܓܢܗ، ܐܝܬ ܗܘܐ ܚܒܪܟܘܡ، ܐܝܬ ܗܘܐ ܗܠ ܡܢܟܘܡ، ܩܕܡܐ ܐܝ ܡܚܙܝܢ ܗܘܐ ܠܗ ܦܘܠܚܢ̈ܐ. ܝܥܢܝ، ܦܘܠܚܢܐ ܕܙܡܪܐ ܐܚܪܝܐ، ܝܥܢܝ، ܡܘܒܨܪܢ ܪܒܐ، ܐܝܢܐ ܗܪ ܒܗܝ ܥܕܢܐ ܣܦܝܩܢ ܩܐ ܟܬܒܬܐ ܕܫܥܪܐ ܕܙܡܪܐ ܘܡܬܒܬܐ ܕܩܝܢܬ̈ܐ، ܓܘ ܕܐܢܝ 10 ܫܢ̈ܐ ܐܚܪ̈ܝܐ ܕܝܢ ܐܢܐ ܡܘܒܨܪܐ ܙܡܪܐ، ܒܣ ܐܝܢܐ ܡܘܙܝܕܢ ܟܬܒܝܬ̈ܐ ܘܩܝܢܬ̈ܐ ܩܐ ܫܪܟܐ ܘܫܪܟܐ ܘܟܠ ܐܬܪ̈ܘܬܐ ܕܕܘܢܝܐ، ܝܥܢܝ، ܡܠܚܡܐ ܩܐ ܕܝܢ ܙܡܪ̈ܝܬܐ. ܝܐ. ܒܣܝܡܐ ܪܒܐ. ܡܢ ܕܚܘܝܪܝ ܡܝܪܝ ܕܫܡܥܚ ܚܕܐ ܡܢ ܙܡܝܪ̈ܬܘܟܘܢ. ܐܢ ܡܨܘܬܘܢ ܡܫܡܥܬܘܢ ܠܢ. ܪܒܐ ܨܦܝܝ. ܐܝܬ ܚܕܐ ܙܡܪܬܐ، ܝܥܢܝ، ܥܬܝܩܬܐ ܝܠܗ ܒܣ ܗܪ ܚܕܬܐ ܝܠܗ، ܝܘܡܐܝܬ ܫܡܥܢ ܠܗ ܙܡܪܐ، ܐܢܫ̈ܐ ܒܘܫ ܒܚܡܠܐ ܒܝܗ، ܝܥܢܝ ܟܠ ܕܝ ܡܪܝܫܢ ܝܠܗ ܚܕܬܐ، ܐܝ ܝܠܗ ܚܘܬ ܫܡܐ ܕܓܘܠܢܪܐ، ܗܠܒܬ ܪܢܓܐ ܝܠܗ ܒܠܫܢܐ ܐܚܪܢܐ، ܝܠܗ ܓܘܢܐ، ܒܣ ܩܐ ܫܥܪܐ ܐܢܐ ܙܕܥ ܠܝ ܬܗܘܐ ܒܘܫ ܡܘܦܠܚܐ ܚܒܪܐ ܕܪܢܓܐ ܡܢ ܓܘܢܐ، ܩܐ ܗܕܟ ܩܐ ܗܫܢܘܬܐ، ܐܦܢ ܕܝܠܗ ܚܕ ܡܢܕܝ ܠܐ ܨܦܝܝ ܩܕ ܡܘܪܚ ܚܒܪ̈ܢܐ ܢܘܟܪ̈ܝܐ ܓܘ ܠܫܢܢ ܩܕܝܫܐ ܐܬܘܪܝܐ. ܐܝܐ ܕܐܡܪܢܗ ܚܕܟܐ ܘܚܕ ܡܚ ܓܪܓܐ ܘܡܨܝ ܡܬܐ ܠܗ ܚܕ ܓܢܐ ܒܗܕܟ ܡܚ ܐܝ ܙܡܪܬܐ. ܟܡ. ܪܒܐ ܨܦܝܝ، ܪܒܐ ܨܦܝܝ. ܠܝ، ܡܘܕܝ ܝܠܗ ܐܝܐ ܢܫܝ ܘܓܠܝܐ، ܘܠܐܗܐ ܘܠܐܝܐ ܚܕܠܘ ܐܠܗܝ، ܐܠܗܝ، ܡܘܕܝ ܝܠܗ ܐܝܐ ܢܫܝ ܘܓܠܝܐ، ܘܠܐܗܐ ܘܠܐܝܐ ܒܪܙܐ ܡܘܚܒܬܝ، ܝܐ ܡܦܪܝܐ، ܡܫܟܚ ܠܘܟܝܢܐ، ܡܫܟܚ ܠܘܟܝܢܐ. ܓܙܪܬܝ ܘܝܢܝ ܒܪܘܫܐ ܘܪܘܫܐ، ܚܕ ܡܢܝܗܝ ܚܡܪܝ ܘܐܚܪܢܐ ܕܘܫܐ. ܓܙܪܬܝ ܘܝܢܝ ܒܪܘܫܐ ܘܪܘܫܐ، ܚܕ ܡܢܝܗܝ ܚܡܪܐ ܘܐܚܪܢܐ ܕܘܫܐ، ܒܢܘܫܝ ܘܦܘܪܝܐ ܨܦܝ ܡܚܫܘܫܐ، ܐܬܪܐ ܕܡܫܡܫܐ. ܛܥܡܐ ܕܚܠܘ. ܐܢܐ ܩܠܝ ܠܐ ܝܠܗ ܗܕܟ. ܫܓܠܬܐ ܕܓܘ ܝܠܗ ܓܘ. ܒܣܝܡܐ، ܒܣܝܡܐ ܪܒܐ. ܠܐ ܝܠܗ ܗܕܟ، ܒܐܘܪܚܐ ܕinternet ܠܐ ܗܘܐ ܩܠܐ ܨܦܝܐ، ܒܣ ܐܚܢܢ ܒܬ ܫܩܠܚ ܐܝܐ ܙܡܝܪܬܐ ܕܝܬܘܢ ܡܘܨܠܝܐ ܠܗ ܓܘ YouTube، ܘܒܬ ܡܨܠܚ ܠܗ ܠܐܟܐ، ܚܙܝܢ̈ܢ ܚܒܝܒ̈ܐ ܒܬ ܫܡܥܝ ܠܗ ܟܕ ܙܡܝܪܘܬܘܢ ܠܗ ܓܘ studio. ܪܢܓ ܕܓܘܠܢܪܐ ܣܦܬܐ ܕܝܗ ܫܝܦܘܪ ܩܠܐ، ܥܝܢܬܘܗ ܫܡܝܐ ܨܘܨܝ ܠܨܨܘ، ܫܬܝܐ ܘܡܨܝܐ ܡܢ ܚܡܪܐ ܕܒܘܪ، ܙܝܘܐ ܘܪܘܝܐ. ܪܢܓ ܕܓܘܠܢܪܐ ܣܦܬܐ ܕܝܗ ܫܝܦܘܪ ܩܠܐ، ܥܝܢܬܘܗ ܫܡܝܐ ܨܘܨܝ ܠܨܨܘ، ܫܬܝܐ ܘܡܨܝܐ ܡܢ ܚܡܪܐ ܕܒܘܪ، ܙܝܘܐ ܘܪܘܝܐ. ܩܕܠܘ ܐܠܗܝ ܡܘܕܝ ܝܠܗ ܐܝܐ ܢܫܝ ܘܕܠܝܐ، ܘܠܐܗܐ ܘܠܐܝܐ ܒܪܙܐ ܡܘܚܒܬܝ، ܝܐ ܡܦܪܝܐ، ܡܫܘܚ ܠܘܟ ܚܝܠܐ، ܡܟܫܚ ܠܘܟ ܒܥܝܐ. ܩܕܠܘ ܐܠܗܝ ܡܘܕܝ ܝܠܗ ܐܝܐ ܢܫܝ ܘܕܠܝܐ، ܘܠܐܗܐ ܘܠܐܝܐ ܒܪܙܐ ܡܘܚܒܬܝ، ܝܐ ܡܦܪܝܐ، ܡܫܘܚ ܠܘܟ ܚܝܠܐ، ܡܟܫܚ ܠܘܟ ܒܥܝܐ. ܐܚܘܢܐ ܥܒܕ ܐܠܐܚܕ، ܟܕ ܐܚܬܘܢ، ܟܠ ܙܡܪܐ، ܙܡܪܬܘܢ ܙܡܝܪ̈ܝܬܐ، ܐܦܢ ܟܬܒܬܘܢ ܙܡܝܪ̈ܝܬܐ ܕܓܢܘܟܘܢ، ܝܕܥܢ ܪܒܐ ܙܡܪ̈ܐ ܒܫܩܠܐ ܝܢܐ ܐܦ ܙܡܝܪ̈ܝܬܐ ܟܬܝܒ̈ܐ ܠܦܪ̈ܨܘܦܐ ܐܚܪ̈ܢܐ. ܐܝܬ ܐܢܫ̈ܐ ܕܝܢܐ ܟܬܝܒ̈ܐ ܙܡܝܪ̈ܝܬܐ ܘܕܝܬܘܢ ܙܡܝܪܐ ܠܗܝ، ܡܨܝܬܘܢ ܡܕܟܪܝܬܘܢ ܠܢ ܚܕܟܡܐ ܫܡܢ̈ܐ، ܘܐܢ ܐܝܬܠܘܟܘܢ ܛܘܦܣܐ ܕܙܡܪܬܐ ܩܕ ܡܫܡܥܝܬܘܢ ܠܢ؟ ܐܢܬ ܐܢܐ ܫܩܝܠܐ ܡܢ ܙܡܪ̈ܐ، ܡܢ ܡܢܝ؟ ܠܐ ܡܢ ܙܡܪ̈ܐ، ܡܢ ܟܬܒ̈ܐ، ܝܢ ܟܬܒ̈ܐ ܕܝܢܐ ܟܬܝܒ̈ܐ ܚܕܐ ܙܡܝܪܬܐ، ܝܥܢܝ ܦܪܝܫܐܝܬ ܩܬܘܟܘܢ ܩܕ ܙܡܪܝܬܘܢ ܠܗ. ܪܒܐ ܨܦܝܝ. ܗܠܒܬ، ܐܚܢܢ ܓܘ ܡܚ ܚܒܘܪ̈ܝܐ ܗܘܝܚ ܟܠܢ، ܐܝܟ ܫܘܪܐ ܠܢ ܟܠܢ ܡܘܚܕܕܐ، ܒܣ ܟܠܢ ܗܠܒܬ ܗܘ ܓܘܪܐ ܕܝܢ ܝܗܘܐ ܟܠ ܫܠܡܐ ܘܐܝܩܪܝ ܚܒܪܝ ܘܡܘܚܒܝ ܘܪܒܝ ܕܪܡܘܣܐ، ܗܘ ܝܗܘܐ ܡܚ ܟܘܝܢܐ ܕܝܢܝ، ܝܗܘܐ ܡܚ ܚܒܝܬܐ ܕܝܢܝ. ܐܚܢܢ ܗܠܒܬ ܐܢܐ ܙܡܝܪܢ ܚܒܪ̈ܢܐ ܕܫܘܪܝܐ، ܩܕ ܐܡܪ ܩܕ ܝܬܢ ܚܕ ܬܪܝ ܬܠܬܐ ܫܘܪܝܐ، ܫܘܪܝܚ ܐܢܐ ܘܡܝܩܪܐ ܓܡܝܠ ܐܘܫܢܐ، ܫܘܪܝܚ ܡܘܚܕܕܐ، ܗܘ ܡܚ ܟܬܒܐ ܘܐܢܐ ܡܚ ܙܡܪܐ، ܙܘܩܠܐ ܩܡ ܬܪܝ ܗܘܝܪܐ ܟܠܗ، ܝܥܢܝ، ܣܗܡܐ ܪܒܐ ܙܡܝܪܐ، ܗܘ ܟܬܝܒܐ ܘܐܢܐ ܙܡܝܪܐ. ܩܝܢܬ̈ܐ ܐܢ ܗܘܝ ܫܩܝܠܐ ܡܢ ܕܘܟܢ̈ܐ ܐܚܪ̈ܢܐ ܝܢ ܐܢܐ ܬܡܬܐ، ܐܝܬ ܗܡܙܘܡ ܓܘ 85. ܒܬܪ ܗܕܟ ܗܘܝܬܐ ܠܗ ܚܕܐ ܙܡܪܬܐ، ܙܡܝܪܘܢ، ܪܒܝ ܐܒܪܡܘܣܐ ܝܠܗ ܝܣܡܝ ܫܒܬ ܣܘܦܪܢܐ، ܒܬܪ ܡܢܝ ܙܡܝܪܐ ܗܘܐ ܠܗ ܣܪܓܘܢ ܓܒܪܝܐܝܠ، ܐܝ ܝܠܗ ܡܢ ܩܝܢܬܝ ܘܚܒܪ̈ܢܐ ܕܐܒܪܡܘܣܐ. ܒܬܪ ܗܕܟ، ܥܒܝܕܚ ܠܝܚ ܡܘܚܕܕܐ ܐܢܐ ܘܥܛܠܐ ܓܝܘܪܓܝܣ، ܥܡ ܟܠ ܫܠܡܝ ܘܐܝܩܪܝ ܩܐ ܐܢܝ ܕܚܝܪܝ ܠܝ، ܬܐ ܬܦܘܬ، ܗܠܒܬ ܥܒܝܕܝ ܠܗ ܚܕ ܙܘܪܩܠܐ ܘܐܝܓܗ، ܟܠܗ ܝܢܐ ܚܒܪ̈ܢܐ ܕܡܚܘܪܐ ܥܛܠܐ ܓܝܘܪܓܝܣ، ܘܐܝܬ ܗܘܐ ܩܝܢܬ̈ܐ ܡܢ ܩܝܢܬ̈ܐ ܕܝܘܣܦ ܐܝܫ. ܝܥܢܝ ܓܘ ܕܐܘܐ، ܐܘ ܟܣܝܬ ܐܢܐ، ܐܝܬ ܗܘܐ ܬܪܝ ܩܝܢܬ̈ܐ ܘܚܕ ܡܫܘܚܬܐ، ܐܢ ܐܚܪܢܐ ܝܗܘܐ ܟܠܗ ܕܥܛܠܐ ܓܝܘܪܓܝܣ ܘܡܢܚܐ ܕܝܘܣܦ ܐܝܫ. ܐܢܐ ܩܐ ܛܘܦܣܐ ܐܡܪܢ ܚܕ مقطع ܐܚܟܝ، ܝܠܗ ܐܝ ܙܡܪܬܐ ܙܡܝܪܐ ܓܘ 88 ܝܣܡܝ ܫܒܬ ܣܘܦܪܢܐ ܝܠܗ، ܒܬܪ ܗܕܟ ܙܡܝܪܐ ܣܪܓܘܢ ܓܒܪܝܐܝܠ. ܐܝܐ ܝܠܗ ܚܒܪ̈ܢܐ ܕܪܒܝ ܐܕܘܪ ܘܝܠܗ ܡܢ ܩܝܢܬܝ. ܦܩܕܘܢ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܐܚܘܢܐ ܥܒܕ ܐܠܐܚܕ، ܗܠܒܬ ܡܘܗܒܬܐ ܕܙܡܪܐ، ܡܘܗܒܬܐ ܕܟܬܒܬܐ ܕܡܘܫܚܬܐ، ܝܢ ܟܬܒܬܐ ܕܙܡܪܐ، ܐܝܐ ܟܠܝܬܐ ܝܠܗ ܠܐܢܫܐ ܐܝܬܠܗ ܡܘܗܒܬܐ ܝܢ ܠܐ. ܒܣ ܟܡܐ ܕܗܘܝܐ ܡܘܗܒܬܐ ܚܝܠܢܬܐ ܩܐ ܚܕ ܡܢܕܝ، ܐܢ ܐܢܫܐ ܠܝܬܠܗ ܝܘܠܦܢܐ ܩܐ ܛܘܦܣܐ، ܐܢ ܐܝܬܠܘܟܘܢ ܡܘܗܒܬܐ ܕܟܬܒܬܐ ܕܙܡܝܪ̈ܬܐ ܝܢ ܟܬܒܬܐ ܕܡܘܫܚܬܐ، ܐܢ ܠܐ ܝܕܥܝܬܘܢ ܠܫܢܐ، ܠܐ ܗܪ ܒܗܡܙܡܬܐ، ܒܠ ܩܪܝܬܐ ܘܟܬܒܬܐ، ܠܐ ܡܛܐ ܐܢܫܐ ܠܚܕ ܕܪܓܐ ܥܠܝܐ ܣܩܝܠܐ. ܡܢ ܗܕܟ ܒܘܩܪܝ ܝܠܗ ܐܝܡܢ ܘܕܐܟܝ ܝܠܦ ܠܘܟܘܢ ܩܪܝܬܐ ܘܟܬܒܬܐ ܒܠܫܢܐ ܐܬܘܪܝܐ؟ ܐܗܐ ܒܘܩܪܐ ܝܠܗ ܕܗܘܢܝܐ، ܓܪܓ ܦܐܫ ܒܘܩܪܐ ܩܐ ܟܠ ܡܚܘܪܐ، ܩܐ ܟܠ ܚܕ ܡܘܣܝܩܘܪܐ، ܩܐ ܟܠ ܚܕ ܙܡܪܐ، ܐܢ ܕܐܝܬ ܠܗ ܓܘ ܕܐܘܐ ܝܓܠܐ ܐܘܡܢܘܬܐ. ܐܢܐ ܡܐܟ ܚܕ ܡܚܝܠܘܬܝ ܐܢܐ عم بحكي إنسان، ܠܝܬܢ، ܣܘܪܬ ܐܝܬ ܠܗ ܬܠܬܐ ܥܕܢܬ̈ܐ، ܝܥܢܝ مراحل. ܐܢܐ ܡܫܩܠܐ. ܡܫܩܠܐ، ܒܣ ܡܓܢܘܟ. ܝܥܢܝ ܫܘܪܝܐ ܡܐܟ ܩܪܚ ܗܘܐ ܐܚܬܢ ܡܐܟ ܝܠ̈ܐ ܙܥܘܪ̈ܐ ܓܘ ܐܬܪܐ ܕܝܘܚ ܒܚܝܐ ܓܘܗ، ܩܝܛܐ ܐܝܬ ܗܘܐ ܠܢ ܬܠܬܐ ܝܪ̈ܚܐ، ܡܪ̈ܘܬܢ ܙܝܦܝ ܗܘܘ ܠܢ ܠܩܪܝܬܐ ܣܘܪܬ ܘܥܘܡܪܐ ܩܫܐ ܡܠܦ ܗܘܐ، ܩܫܐ ܝܥܢܝ ܠܝܬ ܗܘܐ ܡܠܦܢܐ. ܐܝܢܐ ܒܣܡܬܐ ܗܘܐ، ܒܣܡܬܐ ܗܘܐ، ܐܘܐ، ܗܝ ܥܕܢܐ ܕܐܙܠܢ ܗܘܐ ܠܐ ܚܡܠܢ ܗܘܐ، ܒܢ ܡܐܟ ܚܕ ܫܒܪܐ ܒܢ ܛܠܢ، ܕܪܢ ܟܢܓܠ، ܝܥܢܝ ܡܢ ܩܨܬ ܒܥܝܐ ܝܠܗ ܝܥܢܝ ܟܐ ܫܒܪܐ، ܝܥܢܝ ܐܝܬ 7 ܫܢ̈ܐ، 8 ܫܢ̈ܐ، 10 ܫܢ̈ܐ، ܒܢ ܐܙܠܢ ܬܡܐ، ܠܐ ܒܣܡܐ ܗܘܐ ܠܝ. ܒܬܪ ܗܕܟ ܠܐ ܐܙܠܢ ܗܘܐ ܠمدرسة، ܝܠܝܦܢ ܐܠܦ ܒܝܬ، ܒܬܪ ܗܕܟ ܦܪܬ ܚܕܟܡܐ ܓܪܘܣܬܝ ܦܝܫܠܝ 15 ܫܢ̈ܐ، 16 ܫܢ̈ܐ ܗܝܓܗ ܚܙܐ ܠܝ ܓܢܝ ܓܪܓ ܝܠܦܢ ܠܫܢܐ ܕܝܡܐ. ܟܡܬܐ ܗܘܢ ܡܪܕܢܐ ܒܠܫܢ̈ܐ ܐܚܪ̈ܢܐ، ܒܠܫܢܐ ܕܝܡܝ، ܝܥܢܝ ܐܘܡܬܝ ܐܬܘܪܝܬܐ ܐܢܐ أمي، ܡܐܟ ܕܐܡܪܝ ܠܗ ܥܪܒܐܝܬ، ܝܥܢܝ ܠܐ ܐܝܐ ܡܐܟ ܚܕ ܥܝܒܐ ܚܙܝܐ ܠܝ. ܗܝܓܗ ܐܝܬ ܗܘܐ ܚܕ ܟܬܒܐ ܦܪܣ ܗܘܐ ܠܗ ܓܘ ܐܚܘܬܐ ܕܡܪܝ ܢܪܣܝ ܓܘ ܡܕܝܢܬܐ ܕܚܠܒ، ܐܠܝܦܘ، ܐܝܬ ܗܘܐ ܡܢܗ كاسيت. ܐܢܐ كاسيت ܠܐ ܚܙܐ ܠܝ. ܐܝܢܐ ܚܕ ܟܬܒܘܢܐ ܬܘܪܐ ܟܬܝܒܐ ܒܝܕ ܪܒܝ ܐܕܡܘܢ ܓܒܪܝܠ. ܝܠܗ ܐܦ ܗܘ ܝܠܗ ܚܕ ܐܪܕܟܠܐ مهندس. ܟܬܝܒܐ ܕܐܟܝ ܟܬܒܝ ܠܗ ܐܬܘܬܐ، ܕܐܟܝ ܪܫܡܝ ܠܗ ܐܬܘܬܐ، ܕܐܟܝ ܐܣܩܬ ܠܗ ܠܩܕܡܐ ܘܐܚܪܬܐ. ܗܝܓܗ ܐܘ ܟܬܒܘܢܐ ܪܒܐ ܚܡܠ ܠܝ ܒܝܗ. ܩܪܐ ܠܝ ܘܝܠܦ ܠܝ. ܟܠ ܐܢܝ ܚܘܪܕܩܢ̈ܐ ܟܕ ܝܗܘܐ ܬܡܐ ܝܗܘܐ ܩܡ ܓܘܕܐ ܕܡܢܫܡܘܢܝ، ܗܝ ܕܗܠܡܘܢ، ܐܢܐ ܡܐܟ ܚܕ ܒܥܝܢ ܝܘܠܦܢܐ ܝܫܡܥܢ ܗܘܐ، ܡܘܕܝ ܝܠܗ ܒܐܡܪܐ ܐܢܝ، ܡܘܕܝ ܝܠܗ ܬܡܐ ܐܢܝ، ܠܐ ܐܝܬ ܡܢܕܝܢ̈ܐ ܗܕܝܐ ܦܪܡܘܝܐ. ܩܡܬܐ ܠܐ ܪܒܐ ܦܪܡܘܝܐ، ܦܝܫܐ ܝܠܗ ܓܘ ܬܚܡܢܬܝ، ܓܘ ܚܝܠܝ. ܬܡܐ ܓܕ ܒܛܝܠܐ، ܝܥܢܝ، ܐܝܬܢ ܚܕ ܒܚܕ. ܡܝ ܡܪܝ ܓܝܘܪܓܝܣ، ܡܝ ܫܛܠܘ، ܟܣ ܡܝ ܓܝܘܪܓܝܣ، ܪܒܝ ܐܠܒܪܬ، ܘܫܪܟܐ ܫܪܟܐ ܡܢ ܠܫܢܐ ܒܟܬܫܐ ܩܛܡܢ ܗܘܐ ܡܢ ܝܘܠܦܢܝܗܝ، ܡܐܟ ܕܐܢܐ ܡܨܝܬܝ ܒܝ ܥܕܢܐ ܕܐܢܐ ܠܝܬ ܗܘܐ ܠܝ ܢܩܘܦܐ ܘܡܢ ܫܪܟܐ ܫܪܟܐ ܡܢ. ܒܬܪ ܗܕܟ ܦܪܝ، ܝܥܢܝ ܡܝܙܠܬܐ ܕܝܝ ܡܢ ܠܫܢܐ. ܝܠܦ ܠܝ، ܫܘܪܐ ܠܝ ܩܪܝܐ ܟܬܒ̈ܐ ܠܐ ܕܥܕܬܐ، ܗܠܒܬ ܥܕܬܐ، ܝܥܢܝ ܟܠ ܐܝܩܪܐ ܩܐ، ܙܠ ܠܝ ܠܟܬܒ̈ܐ ܡܪܕܘܬܢܝ̈ܐ، ܡܘܪܕܢ̈ܐ ܝܢ ܟܬܘܒ̈ܐ ܕܐܘܡܬܢ ܩܪܝ. ܗܝܓܗ ܗܘܐ ܠܗ، ܝܥܢܝ، ܕܝܠܝ ܝܠܦ ܠܝ ܠܫܢܐ، ܝܠܦ ܠܝ ܐܘܪܚܐ ܕܓܢܝ ܘܡܘܠܦ ܠܝ ܠܡܬܚܐ ܕ10 ܫܢ̈ܐ ܓܘ ܡܬܐ ܕܓܢܝ، ܝܠܗ ܠܝܘܢ ܡܘܬܚܪܝ ܗܡ ܒܝܢ ܩܡ ܥܕܢܐ، ܡܘܠܦ ܠܝ ܠܡܬܚܐ ܕ10 ܫܢ̈ܐ ܩܡ ܫܪܝܐ ܦܠܫܐ، ܡܘܠܦ ܠܝ ܠܫܢܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܡܬܝܢܝ، ܘܠܐ ܐܚܟܝ ܡܘܠܦ ܠܝ، ܐܢ ܕܡܘܠܦܝ ܠܝ ܒܬܪ ܐܫܬܐ ܫܢ̈ܐ، ܐܝܬܠܢ ܐܚܬܢ ܫܪܝܢ̈ܐ، ܝܥܢܝ، ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܚܡܝܫܝܐ، ܐܝܬܠܢ ܓܘ ܣܘܪܝܐ ܐܝܬ ܗܘܐ ܠܢ ܦܫܣܐ ܩܕ ܡܩܪܝܚ ܗܘܐ. ܒܬܪ ܗܕܟ، ܐܣܟܘܠܝ̈ܐ ܕܝܝ، ܕܡܠܦܢ ܗܘܐ ܠܗ ܫܘܪܐ ܠܗ ܡܠܘܦܐ ܒܬܪ ܡܢܝ. ܐܝܐ ܗܘܐ ܡܝܙܠܬܝ ܡܢ ܠܫܢܐ ܐܝܡܝܐ. ܟܕ ܗܕܝܐ ܒܘܩܪܢ ܝܠܗ ܓܘ ܚܩܠܐ ܕܠܫܢܐ، ܐܝܬܠܘܟܘܢ ܡܘܫܚܬܐ ܟܬܝܒܐ، ܘܐܢ ܗܐ ܡܨܝܬܘܢ ܩܪܝܬܘܢ ܠܢ ܚܕܐ ܡܫܘܚܬܐ، ܝܥܢܝ ܚܕܐ ܡܢܬܐ ܡܢ ܚܕܐ ܡܫܘܚܬܐ ܐܢ ܡܚܒܝܬܘܢ، ܕܠܐ ܫܩܠܚ ܪܒܐ ܥܕܢܐ. ܐܝܬܠܝ ܡܫܘܚܝܬ̈ܐ، ܐܡܪܝ ܠܗ نقد، ܠܐ ܝܠܗ نقد ܡܘܕܝ ܒܠܫܢܐ ܟܠܗ ܦܪܡܝ ܠܗ، ܐܪܘܐ ܦܪܡܝ ܠܗ. ܚܕܟܡܐ ܟܐ ܡܦܠܚܝ ܚܒܪܐ ܕܣܛܘܪܝܐ، ܒܣ ܠܐ ܝܕܥܢ، ܝܥܢܝ ܒEnglish ܝܠܗ critic. ܗܝܓܗ ܠܐ ܝܕܥܢ، ܐܡܐ ܓܘ ܐܡܐ ܒܠܫܢܐ ܐܬܘܪܝܐ ܡܘ ܒܐܡܪܚ ܠܗ. ܐܝܐ ܚܕܐ ܥܕܢܐ ܗܘܝܬܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܝܢܝ، ܚܕܟܡܐ ܙܒܢܢ̈ܐ، ܝܥܢܝ ܙܒܢܢ̈ܐ ܙܒܢܝ ܗܘܘ ܟܠ ܚܕ ܡܢܕܝ. ܐܦ ܡܡܟܢ ܬܠܬܐ ܛܦ̈ܐ ܘܠܐ ܬܡܢܐ. ܐܝܐ ܝܠܗ ܡܫܘܚܬܐ ܬܚܘܬ ܫܡܐ ܕܒܝܙܐ. ܐܘܟܝ. ܦܩܕܘܢ. ܒܝܙܐ. ܬܟܪܢ ܟܐ ܐܡܪܐ ܗܘܐ ܩܬܝ ܡܝܬܢ ܘܠܐ ܫܒܩܢ ܠܡܬܝ. ܕܐܟܝ ܒܫܒܩܢ ܠܪܘܘܠܐ، ܠܢܗܪܐ ܘܟܪܡܐ ܘܚܘܪܬܝ؟ ܡܝܬܢ ܘܠܐ ܫܒܩܢ ܠܥܝܢܘܟ ܡܘܣܝܩܐ ܠܝܠܘܬܝ. ܬܟܪܢ ܗܕܟܐ ܟܐ ܐܡܪܐ ܗܘܐ ܐܘܪܚܝ ܘܪܕܐ ܡܫܘܝܐ ܗܘܐ، ܢܗܪܐ ܘܟܪܡܐ ܡܘܢܫܐ ܠܗ، ܥܠܘܠܐ ܦܝܫܠܗ ܚܪܒܐ، ܡܘܣܝܩܝ ܘܘܪܕܝ ܕܫܠܗ، ܚܕܠܗ ܥܠ ܒܝܙܐ ܕܫܒܒܐ. ܬܫܒܘܚܬܐ ܠܫܡܘܟ ܘܒܝܙܐ، ܟܡܐ ܩܨܪܐ ܕܒܢܝܐ ܠܚܝܙܐ، ܟܡܐ ܠܒܐ ܝܘܬ ܡܕܘܪܒܢܐ، ܒܝܙܐ ܐܠܗܐ ܒܝܙܐ. ܐܒܗ̈ܐ ܕܡܙܒܢܝ ܠܒܢܘܢ̈ܐ، ܪܓܐ ܝܢܐ ܘܥܒܕܐ ܕܙܘܙܐ. ܐܒܗ̈ܐ ܕܡܙܒܢܝ ܠܒܢܘܢ̈ܐ، ܪܓܐ ܝܢܐ ܘܥܒܕܐ ܕܙܘܙܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܐܚܘܢܝ، ܡܚܕܘܢ ܦܪܡܐ ܟܕ ܦܨܠܬ ܡܘܫܚܬܐ ܘܙܡܝܪ̈ܝܬܐ ܟܬܝܒܘܬܘܢ. ܘܒܘܩܪܐ ܕܒܐܬܝܐ ܝܠܗ، ܟܬܝܒܘܬܘܢ ܙܡܝܪ̈ܬܐ ܩܐ ܙܡܪ̈ܐ ܐܚܪ̈ܢܐ ܕܝܢܐ ܙܡܝܪ̈ܐ ܐܠܝܗܝ، ܘܐܢ ܗܐ ܡܚܙܘܬܘܢ ܠܢ ܚܕ ܛܘܦܣܐ ܝܢ ܡܫܡܘܥܬܘܢ ܠܢ ܚܕܐ ܡܢ ܕܐܢܝ ܙܡܝܪ̈ܬܐ. ܗܠܒܬ، ܝܥܢܝ، ܡܐܟ ܕܝܘܢ ܫܩܝܠܐ، ܝܥܢܝ، ܫܘܪܝܐ ܪܫܢ ܗܘܐ ܠܢ ܗܘܐ، ܡܐܟ ܗܕܟ ܩܕ ܟܬܒܢ ܗܘܐ ܡܫܘܚܝܬ̈ܐ، ܐܝܐ ܩܕܡ 20 ܫܢ̈ܐ، 20 ܫܢ̈ܐ ܗܕܟܐ ܡܢܕܝ. ܗܠܒܬ، ܝܥܢܝ، ܗܘܝܐ ܝܠܗ ܐܘܐ ܡܢܕܝ ܐܚܘܢܝ ܣܡܝܪ. ܒܣ ܡܫܡܥܬܐ، ܡܘܕܝ ܡܚܫܘܚ، ܡܘܕܝ ܡܫܡܥܢ، ܝܥܢܝ، ܡܢ ܕܝܠܗ ܙܡܝܪܐ ܡܢ ܙܡܪ̈ܝܬܐ ܕܝܝ؟ ܗܐ، ܗܐ. ܗܐ، ܩܐ ܛܘܦܣܐ، ܩܐ ܡܢܝ، ܝܥܢܝ ܫܚܙܝ ܚܕ ܛܘܦܣܐ ܕܙܡܪܬܐ ܕܟܬܝܒܐ ܠܗ ܩܐ ܚܕ ܙܡܪܐ ܐܚܪܢܐ ܕܝܠܗ ܙܡܝܪܐ ܠܗ. ܪܒܐ ܨܦܝܝ، ܝܥܢܝ ܛܘܦܣܐ ܪܒܐ ܝܢܐ، ܝܥܢܝ ܪܒܐ ܡܢܕܝ ܝܗܘܐ ܩܐ ܟܠܗ، ܝܥܢܝ، ܪܒܐ ܡܢ ܙܡܪ̈ܐ، ܝܥܢܝ، ܪܒܐ، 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 ܝܥܢܝ، ܘܝܢ، ܒܣ ܐܢ ܬܟܪܢ، ܐܝܬܠܝ ܡܘܚܒܝ ܣܪܓܘܢ، ܣܪܓܘܢ ܝܘܚܢܐ، ܘܝܘܢ ܚܕ ܙܡܪܬܐ ܝܠܗ ܚܡܪܝ، ܝܐ ܚܒܪܝ، ܙܡܝܪܗ ܝܠܗ ܚܕ ܦܨܠܐ ܪܒܐ ܐܢܢܩܝܐ، ܘܐܢ ܗܘܐ ܠܗ ܥܕܢܐ، ܦܝܫܐ ܡܘܬܒܬܐ ܩܐ ܣܪܓܘܢ ܝܘܚܢܐ، ܚܡܪܝ ܝܐ ܚܒܪܝ. ܒܣܡܐ ܓܢܘܟܘܢ، ܒܬ ܡܓܪܒܚ ܡܫܟܚܚ ܠܗ ܐܝܐ ܙܡܪܬܐ ܓܘ YouTube، ܘܐܢ ܗܘܐ ܠܢ ܦܣܣܐ ܒܬ ܡܬܚ ܠܗ ܗܪ ܠܐܟܐ ܒܐܗܐ ܫܘܦܐ ܓܘ ܕܐܗܐ ܚܘܪܙܐ. ܡܝܩܪܐ ܥܒܕ ܐܠܐܚܕ، ܟܕ ܒܢܩܫܐ ܝܘܬ ܥܠ ܡܐܢ̈ܐ ܡܘܣܝܩܝ̈ܐ ܦܪ̈ܝܫܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ ܥܠ ܟܡܐ ܐܕܫ̈ܐ ܝܢ ܦܨܠ̈ܐ ܕܡܐܢ̈ܐ ܡܘܣܝܩܝ̈ܐ ܟܐ ܢܩܫܝܬܘܢ، ܘܐܢ ܡܨܝܬܘܢ ܡܚܙܝܬܘܢ ܠܢ ܚܕܟܡܐ ܛܘܦܣ̈ܐ ܡܢܝܗܝ. ܒܣܝܡܐ ܪܒܐ ܡܝܩܪܐ ܐܚܘܢܝ ܣܡܝܪ. ܗܠܒܬ، ܝܥܢܝ ܢܩܫܬܐ ܡܐܢ̈ܐ ܝܠܗ ܗܠ 9، ܗܠ 9. ܗܠܐ ܩܡ ܐܝܕܝ ܝܢܐ، ܝܥܢܝ ܬܠܬܐ ܐܢ ܐܚܪ̈ܢܐ ܠܐ ܡܨܝܐ ܦܠܛܐ ܡܢ ܡܬܐ. ܩܐ ܗܕܟ ܡܨܢ ܝܗܒܢ ܛܘܦܣ̈ܐ، ܗܠܒܬ، ܐܝ ܚܪܝܬܐ، ܐܝܐ ܕܡܕܪܢܝ، ܐܝܐ ܝܠܗ ܕܝܢܝ، ܕܡܪܝ ܫܒܝܐ، ܒܣ ܠܝܬ ܓܘܗ ܐܝܟܐ، ܠܐ ܝܠܗ ܡܚܙܘܪܢ، ܝܥܢܝ، ܐܗܐ ܫܩܠܬ ܦܘܡܘܟ ܟܕܟܬܐ ܢܩܠ ܩܕ ܦܠܛ ܩܠܐ، ܝܥܢܝ ܟܬܚܘ ܝܠܗ ܬܪܝ ܟܬܚ̈ܐ، ܛܦܬܐ ܘܗܘܢܐ، ܘܫܩܠܬܐ ܚܕ ܕܘܟܬܐ. ܐܝܐ ܠܐ ܒܥܝܢ ܡܦܠܚܢܗ ܐܝ ܥܕܢܐ، ܥܕܢܬܐ ܐܚܪܢܐ ܗܘܐ ܠܗ. ܗܠܒܬ، ܝܥܢܝ ܫܒܥܐ ܡܚܢܘܢ، ܬܫܥܝ ܐܝܬܢ ܬܠܬܐ، ܩܡ ܚܕ ܫܡܥ ܠܘܟܘܢ ܠܥܘܕ، ܗܠܒܬ ܒܪܒܛܐ ܐܡܪܝ ܠܗ، ܠܫܢܐ ܕܡܘܕܝܢܝ، ܐܝܬܢ ܐܝܐ ܐܡܪܝ ܠܗ، ܐܚܢܢ ܡܬܟܢܢܬܝ، ܐܦ ܐܝܐ ܬܫܥܝܢ ܫܩܠܬܐ، ܐܦ ܐܝܐ ܕܝܢܝ ܝܠܗ، ܒܣ ܡܘܙܝܕܝܐ ܠܥܠ، ܝܥܢܝ، ܡܐܟ ܕܐܡܪܝ تطور ܗܘܝܐ ܓܘ ܡܘܣܝܩܝ ܘܛܪܣܬܐ ܕܗܕܟܐ، ܝܥܢܝ، ܐܦ ܐܝܐ ܠܝܦܘܢ، ܒܣ ܩܡ ܕܟܪܬܐ ܐܝܐ ܠܝܦܘܢ ܩܘ ܐܝܕܐ ܕ، ܠܐ ܐܡܪܢ ܡܢܚܐ، ܪܒܐ ܣܩܕܢ ܐܡܪܢ ܡܢܚܐ، ܐܘ ܚܝܐ ܝܠܗ، ܓܘܪ ܫܡܗ، ܐܢܐ ܐܝܓܗ ܪܒܐ ܙܥܘܪܢ ܗܘܐ، 82، ܐܨܠܢ ܣܬܫܐ ܚܫܟ ܘܕܝܢ ܡܢܚ ܗܘܐ ܠܝ، ܕܐܟܝ ܡܚܝ ܒܝܐ ܟܡܢܓܐ. ܦܚܠܬܐ ܡܢܝ ܗܘܐ ܡܘܠܦ ܠܘܟܘܢ ܐܠܗ ܕܝܗ؟ ܓܘܪ ܫܡܗ، ܓܘܪ ܫܡܗ ܐܘܐ، ܝܥܢܝ ܝܠܗ ܚܕ ܐܡܢܐ ܡܫܡܗܐ، ܚܝܘ ܩܐ ܕܝܘܟܘܢ ܐܡܪܢ. ܗܘܐ ܢܝܚܐ، ܗܘܐ ܢܝܚܐ ܗܘܐ ܠܗ ܡܢܚ ܠܗ. ܬܡܡ ܐܝܐ ܝܠܗ ܛܢܒܘܪ ܝܠܗ ܒܓܠܡܐ، ܝܥܢܝ ܐܡܪܝ ܠܗ. ܐܗܐ ܙܡܪܬܐ ܝܠܗ ܡܢܚܐ، ܐܦ ܐܘܐ ܗܠܒܬ ܝܠܗ ܡܢ ܪܒܝܢܝ ܡܢܚܐ ܬܐܘܡܐ ܢܢܘ، ܐܘ ܕܝܡܐ ܕܗܠܡܘܢ، ܡܫܘܢܝܐ ܝܠܗ ܡܢ ܚܝ̈ܐ، ܒܠܝܡܘܬܗ، ܝܘܠܦܢܗ، ܩܐ ܐܝܩܪܗ، ܣܒܒ ܐܝܐ ܬܡܚܐ ܛܢܒܘܪܐ، ܝܢ ܒܓܠܡܐ، ܝܢ ܒܙܩ، ܝܢ ܣܙ، ܟܠܗ ܝܠܗ ܚܕ ܡܢܕܝ، ܡܚܢ ܚܕ ܡܢܕܝ ܡܢ ܙܡܪ̈ܝܬܗ ܝܠܗ ܩܘܡܬܐ ܕܚܠܝܬܝ، ܫܬܠܬܐ ܫܬܐ. ܦܩܕܘܢ. ܒܣܡܐ ܓܢܘܟܘܢ. ܗܠܒܬ ܥܕܢܐ ܟܪܝܬܐ ܝܠܗ ܘܡܐܝܟ ܕܐܡܝܪܘܟ ܠܐ ܝܢܐ ܟܠܝܗܝ ܡܐܢ̈ܐ ܡܘܣܝܩܝ̈ܐ ܩܡ ܐܝܕܘܟܘܢ. ܡܫܢܚ ܠܚܕ ܒܘܩܪܐ ܐܚܪܢܐ. ܡܐܝܟ ܕܝܘܢ ܦܪܡܐ ܟܬܝܒܬܘܢ ܚܕ ܡܢܝܢܐ ܠܐ ܒܨܘܪܐ ܕܙܡܝܪ̈ܝܬܐ، ܚܕܟܡܐ ܙܡܝܪܘܬܘܢ ܒܓܢܘܟܘܢ ܘܚܕܟܡܐ ܗܘܝܠܘܬܘܢ ܩܐ ܙܡܪ̈ܐ ܐܚܪ̈ܢܐ. ܐܝܬ ܚܕܐ ܡܢ ܙܡܝܪ̈ܝܬܐ ܕܝܠܗ ܟܬܝܒܬܐ ܒܩܢܝܐ ܕܓܢܘܟܘܢ، ܕܡܚܒܘܬܘܢ ܠܗ ܒܘܫ ܪܒܐ ܡܢ ܙܡܝܪ̈ܝܬܐ ܐܚܪ̈ܢܐ؟ ܝܥܢܝ ܕܐܗܐ ܙܡܪܬܐ ܝܠܗ ܦܪܝܫܬܐ ܠܘܬܘܟܘܢ، ܠܟܣܠܘܟܘܢ؟ ܪܒܝ ܣܡܝܪ، ܩܡ ܚܕ ܒܘܩܪܐ ܡܕܡܐ ܠܗ ܠܕܐܘܐ ܘܙܡܝܪ ܗܘܐ ܠܝ ܚܕ ܥܕܢܐ، ܒܣ ܗܠܒܬ، ܝܥܢܝ ܙܡܝܪ̈ܝܬܝ ܝܠܗ ܟܠܗ، ܚܕ ܐܢܫܐ ܗܘܐ ܠܗ ܒܢܘܢ̈ܐ، ܟܠܗ ܒܥܝܐ ܠܗ، ܒܣ ܠܐ ܦܪܫ ܒܪܘܢ ܒܪܘܢܐ، ܒܣ ܟܠܗ ܚܠܝܐ ܝܠܗ. ܐܢܐ ܐܡܪܢ ܚܕ ܡܢܕܝ، ܥܕܬܝ ܟܣܝܘ، ܓܡܝܠ ܐܘܫܥܢܐ، ܟܠ ܐܝܩܪܐ ܩܐ ܕܝܗ، ܩܐ ܡܩܘܪܐ، ܐܦ ܗܘ، ܝܥܢܝ، ܗܘܝܚ ܡܘܚܕܐ ܡܚܫܘܪܝ ܠܝ ܡܚܘܪܬ ܚܪܬܐ ܟܢ ܝܠܗ ܐܦܢ ܙܥܘܪܐ ܝܘܢ ܒܬ ܫܢܝ، ܐܝܐ ܙܡܝܪܐ ܠܝ ܓܘ 88. ܦܩܕܘܢ. ܡܫܡܥܢ ܠܢ ܐܝܐ ܙܡܪܬܐ. ܒܣܡܐ ܓܢܘܟܘܢ، ܡܝܩܪܐ عبد الأحد. ܓܘ ܕܐܢܝ ܒܘܩܪ̈ܐ، ܗܠܒܬ ܓܘ ܦܘܢܝܘܟܘܢ ܕܐܢܝ ܒܘܩܪ̈ܐ ܐܚܪ̈ܢܐ ܡܘܕܟܪܘܟܘܢ ܚܕܟܡܐ ܙܡܪ̈ܐ، ܟܬܒ̈ܐ ܕܙܡܝܪ̈ܝܬܐ ܘܡܘܣܝܩܘܪ̈ܐ. ܒܣ ܡܢܕܪܫ ܐܗܐ ܒܘܩܪܐ ܒܥܝܢ ܒܩܪܢܗ، ܕܐܢ ܐܝܬ ܚܕ ܙܡܪܐ ܕܝܠܗ ܥܒܝܕܐ ܡܥܒܕܢܘܬܐ ܥܠܘܟܘܢ ܓܘ ܫܘܪܝܐ ܕܐܝܐ ܡܙܠܬܘܟܘܢ ܕܙܡܪܐ، ܐܝܐ ܡܙܠܬܘܟܘܢ ܕܡܘܣܝܩܝ. ܡܨܝܬܘܢ ܕܟܪܝܬܘܢ ܚܕ ܦܪܨܘܦܐ ܝܢ ܬܪܝ ܦܪ̈ܨܘܦܐ ܟܡܐ ܝܢܐ ܕܝܢܐ ܥܒܝܕܐ ܡܥܒܕܢܘܬܐ ܓܘ ܕܐܗܐ ܫܒܝܠܐ ܘܓܘ ܕܐܝܐ ܡܙܠܬܐ ܡܘܣܝܩܝܬܐ ܘܡܙܠܬܐ ܕܙܡܪܐ ܕܝܘܟܘܢ، ܘܦܪܝܫܐܝܬ ܓܘ ܫܘܪܝܐ؟ ܗܠܒܬ ܟܠ ܒܘܩܪܐ، ܚܕ ܒܘܩܪܐ ܕܗܒܐ ܝܠܗ ܘܚܕ ܣܐܡܐ ܘܚܕ ܡܢ ܡܪ̈ܓܢܝܬܐ. ܗܠܒܬ، ܐܚܘܢܝ ܪܒܝ ܣܡܝܪ، ܐܢܐ، ܝܥܢܝ، ܟܠܗ ܝܗܒܝ ܠܗ ܚܝܠܐ، ܐܢ ܒܘܫ ܙܥܘܪ ܡܢܝ ܘܐܢ ܒܘܫ ܓܘܪ ܡܢܝ. ܐܝܢܐ ܩܐ ܗܘܢ ܨܦܝܐ ܥܡ ܓܢܝ، ܥܡ ܚܙܝܢ̈ܐ ܕܗܓܝܢܐ ܐܬܘܪܝܐ، ܐܡܪܢ ܐܘ ܕܝܠܗ ܡܦܪܣܘ عبد الأحد نيسان ܝܠܗ ܪܒܝ ܕܟܠ، ܙܡܪܐ ܡܫܡܗܐ، ܐܠܗܐ ܡܪܝܟ ܚܝܘܗ، ܝܠܗ ܐܒܪܡܘܣܐ. ܠܐ ܝܠܗ ܐܚܟܝ ܐܠܝ ܥܒܝܕܐ ܟܪ، ܐܝܢܐ ܐܢܐ ܗܡܙܘܡܐ ܚܒܘܪܐܝܬ. ܪܒܝ ܐܕܘܪ ܡܘܫܐ، ܐܢܐ ܠܐ ܒܛܚܢ ܫܡܐ ܫܘܩ ܡܢ ܢܣܒ، ܠܐ ܗܘ ܐܕܘܪ ܡܘܫܐ، ܠܐ ܗܘܐ ܐܘܐ ܦܨܠܐ ܕܙܡܪܐ ܕܝܢܝ ܓܘ ܚܒܘܪ، ܝܥܢܝ. ܐܢܐ ܝܥܢܝ ܚܕ ܛܘܦܣܐ ܐܟܠܬܐ ܐܠܗ، ܠܒܫܐ ܓܠܒܝܐ ܘܐܓܠܐ ܙܡܪܐ ܕܝܢܝ ܥܬܝܩܐ. ܐܝܢܐ ܐܬܝܐ ܐܕܪܡܘܣܐ ܡܬܝ ܩܦܝܘܢܐ ܠܩܕܠܗ ܘܡܘܠܒܫ ܠܗ ܚܕ ܠܒܫܐ ܫܦܝܪܐ. ܩܐ ܗܕܟ ܐܬܝ ܠܗ، ܝܥܢܝ، ܐܝܬܠܗ ܩܡ ܥܪܒܐܝܬ فضل، ܠܐ ܒܣ ܠܟܠܗ ܟܬܘܒ̈ܐ، ܠܟܠܗ ܙܡܪ̈ܐ، ܘܠܟܠܗ ܡܬܢ ܛܝܢܬ̈ܐ ܝܠܗ ܐܕܪܡܘܣܐ. ܟܠ ܐܝܩܪܝ ܩܐ ܟܠܗ ܐܢ ܕܦܠܚܝ ܓܘ ܕܗܘ ܓܓܠܐ ܐܝܢܐ ܫܘܪܝܐ ܙܡܪܐ ܕܝܢܝ ܓܘ ܚܕܟܡܐ ܬܘܚܡܐ ܕܡܨܪܝܬ ܩܠܐ، ܗܝܓܗ ܠܝܬ ܗܘܐ ܐܦ كاسيت. ܒܣ ܗܘ ܩܕܡܝܐ ܕܝܠܗ ܡܘܨܠܝܐ ܩܠܐ ܓܘ ܩܠܐ ܝܗܘܐ ܐܗܐ ܓܢܒܪܐ ܘܬܚܬ ܡܢ ܣܘܪ̈ܐ، ܫܡܥܚ ܗܘܐ ܦܪܣܩܠܐ ܕܒܓܕܕ ܒܠܫܢܐ ܣܘܪܝܝܐ ܘܫܪܟܐ ܘܫܪܟܐ. ܐܝܢܐ ܐܚܬܢ ܟܠܢ، ܐܢܐ ܠܐ ܗܡܙܡܢ ܒܣ ܟܠܗ ܥܡܢ، ܓܘ ܐܪܡܝܢܝܐ ܘܓܘ ܪܘܣܝܐ ܘܓܘ ܥܝܪܩ، ܠܐ، ܐܢܐ ܗܡܙܡܢ ܚܒܘܪܐܝܬ. ܐܕܪܡܘܫܐ ܐܘܐ ܐܝܬܠܗ ܟܪ ܐܠܝ، ܐܕܪܡܘܫܐ ܝܠܗ ܝܗܒܝ ܚܝܠܐ، ܠܐ ܒܣ ܩܐܠܝ، ܩܐ ܟܠܗ ܕܟܬܒܝ ܫܥܪܐ ܕܙܡܪܬܐ، ܩܐ ܟܠܗ ܡܬܝ ܛܝܢܬ̈ܐ، ܩܐ ܟܠܗ ܙܡܪ̈ܐ. ܗܠܒܬ ܟܠ ܡܬܘܬ ܐܙܠ ܐܕܪܡܘܫܐ ܬܡܐ ܙܡܪܝܬܐ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܐ، ܕܟܝܪܐ ܒܛܒܬܐ ܪܒܝ ܐܕܘܪ. ܐܢܐ ܚܕ ܒܓܢܝ ܠܐ ܝܘܢ ܡܘܣܝܩܘܪܐ ܘܠܐ ܝܕܥܢ ܒܘܬ ܡܘܣܝܩܝ، ܒܣ ܐܝܐ ܣܗܕܘܬܐ ܫܡܝܥܘܢ ܠܗ ܡܢ ܪܒܐ ܙܡܪ̈ܐ ܕܝܢ ܘܟܬܒ̈ܐ ܘܡܘܣܝܩܘܪ̈ܐ، ܩܕ ܪܒܝ ܐܕܘܪ ܝܠܗ ܚܕ ܡܒܘܥܐ ܪܒܐ ܓܘܪܐ ܕܗܘܝܠܗ ܝܠܗ ܘܗܠܐ ܒܝܗܒܠܐ ܝܠܗ ܩܐ ܙܡܪ̈ܢ ܘܓܘ ܕܐܗܐ ܩܐ ܡܪܕܘܬܢ ܓܘ ܕܐܗܐ ܚܩܠܐ ܕܡܘܣܝܩܝ ܘܙܡܪܐ. ܐܕܝܐ، ܐܝܟ ܕܒܚܙܝܐ ܐܝܬܠܢ ܙܡܪ̈ܐ ܕܝܢܐ ܒܙܡܪܐ ܠܪ̈ܓܫܝܗܝ، ܕܐܟܝ ܝܢܐ ܫܡܥܝܐ ܝܠܗ ܡܘܣܝܩܝ، ܗܕܟ ܝܢܐ ܙܡܪܐ ܝܠܗ. ܘܕܪܒܐ ܡܢܝܗܝ ܠܐ ܝܕܥܝ ܕܩܪܝ ܐܢܐ ܢܘܛܐ ܡܘܣܝܩܝ̈ܐ. ܘܐܢܐ ܒܘܩܪܝ ܝܠܗ ܟܕ ܐܢܬ ܝܘܬ ܚܕ ܦܪܨܘܦܐ ܕܩܪܝܐ ܝܘܬ ܡܘܣܝܩܝ، ܕܝܕܥܬ ܠܗܝ ܐܢܐ ܡܢܕܝܢ̈ܐ، ܘܙܡܪܐ ܝܘܬ ܘܟܬܒܐ ܕܙܡܪܐ. ܟܡܐ ܝܠܗ ܐܠܨܝܬܐ ܕܙܡܪ̈ܐ ܐܬܘܪ̈ܝܐ ܝܕܥܝ ܕܩܪܝ ܠܗܝ ܐܢܐ ܢܘܛܐ ܡܘܣܝܩܝ̈ܐ، ܢܘܛܐ ܕܡܘܣܝܩܝ؟ ܪܒܐ ܨܦܝܝ ܒܘܩܪܐ ܝܠܗ، ܝܥܢܝ، ܒܣܝܡܐ ܘܫܦܝܪܐ ܘܡܪܓܘܝܢ ܩܕ ܦܘܪܢܝ ܡܣܝܡ ܒܠܐ ܙܘ ܒܘܩܪܐ ܘܦܘܢܝܐ ܕܝܗ. ܗܠܒܬ، ܐܢܐ ܕܐܟܝ ܛܠܢ ܚܕ ܐܛܢܒܠ ܘܠܐ ܝܕܥܢ ܡܚܝܠܐ ܐܛܢܒܠ ܘܠܐ ܝܕܥܢ ܕܐܟܝ ܡܕܪܣܢ. ܝܥܢܝ ܗܘܐ ܠܝ ܚܕ مشكلة ܓܘܗ، problem، ܠܐ ܝܕܥܢ ܟܘܕܢ. ܩܐ ܗܕܟ، ܙܡܪܐ ܓܪܓ ܝܕܥ ܡܘܕܝ ܝܠܗ ܙܡܪܐ. ܡܐ ܩܡ ܚܕ ܡܬܚܪܢ، ܡܚܘܪܐ ܘܪܟܒ ܪܒܐ، ܐܢ ܟܬܒ ܒܠܫܢܐ ܕܝܡܐ ܗܠܒܬ ܒܨܦܝܝ ܝܠܗ. ܐܦ ܐܝܐ ܡܚܕܝܐ ܝܠܗ. ܗܠܒܬ ܢܘܛ، ܟܬܒܬܐ ܕܢܘܛ ܝܠܗ ܪܒܐ ܐܢܢܩܝܬܐ، ܗܠܒܬ، ܡܚܝܬܐ، ܢܩܫܬܐ ܠܚܕ ܡܚܘܕ ܐܢܐ ܐܝܐ ܝܠܗ ܡܛܘܪܐ ܠܗ، ܝܗܒܠ ܚܝܠܐ ܙܡܪܐ ܐܢ ܕܝܕܥ ܠܐܝܐ، ܐܘ ܡܢܕܝ ܕܡܘܣܝܩܝ ܣܒܒ ܡܠܦܐ ܠܗ ܩܐܠܗ ܡܢܕܝܢ̈ܐ ܚܕܬ̈ܐ. ܗܠܒܬ، ܐܝܐ ܥܠܬܐ ܦܫܡܬܐ ܝܠܗ، ܐܚܘܢܝ ܣܡܝܪ، ܐܝܬܢ جهل ܓܘ ܕܐܗܐ ܓܓܠܐ. ܠܐ ܒܣ ܝܠܦ، ܐܝܬܢ ܚܕ ܡܢܕܝ ܫܡܗ مقامات، ܐܝܬܢ ܚܕ ܡܢܕܝ ܫܡܗ ܝܘܠܦܢܐ ܡܘܣܝܩܝ. ܐܢܐ ܠܐ ܡܨܝ ܩܪܝ ܚܕܬܐ ܚܕܬܐ. ܠܐ ܪܒܐ ܫܡܝ ܘܒܩܪ ܘܗܕܟܐ ܓܪܓ ܐܝܐ. ܟܬܒܬܐ ܕܢܘܛ ܝܠܗ، ܙܡܪܐ ܐܢ ܕܩܪܐ ܠܗ ܢܘܛ، ܗܠܒܬ ܐܝܬܠܢ ܓܘ ܙܡܪ̈ܐ ܕܝܢ، ܒܐܡܪܢ ܒܟܠ جرأة، ܙܡܪ̈ܐ ܕܝܢ ܘܡܘܣܝܩܘܪ̈ܐ ܕܝܢ ܝܕܥܝ ܠܗ ܢܘܛ 7 ܠ10 ܓܘ 100. ܐܝ ܐܡܪܢ، ܐܢ ܐܚܪܢܐ ܠܐ ܝܕܥܝ ܠܗ. ܐܘ ܚܕ ܡܢܕܝ ܝܠܗ، ܡܐܟܐ، ܥܝܒܐ، ܠܐ ܒܘ ܥܝܒܐ ܫܩܝܠ ܐܢܫ̈ܐ ܐܚܪ̈ܢܐ، ܝܠܗ ܥܝܒܐ ܓܘ ܡܘܣܝܩܝ ܚܕ ܙܡܪܐ، ܝܢ ܚܕ ملحن، ܡܬܦܩܝܢܬܐ، ܠܐ ܝܕܥ ܟܬܒ ܠܗ note. ܐܝ ܚܕ ܡܢܕܝ ܥܝܒܐ ܝܠܗ، ܕܐܟܝ ܝܥܢܝ، ܚܕ ܡܬܒ ܩܝܢܬ̈ܐ ܘܠܐ ܕܡܚܐ ܒܓܠܡܐ، ܠܐ ܕܡܚܐ ܒܥܘܕ، ܠܐ ܕܡܚܐ ܒܗܝܟ ܡܢܕܝ. ܝܥܢܝ ܕܐܟܝ ܗܡܢܢ ܐܢܬ ܝܘܬ ملحن؟ ܝܥܢܝ ܡܬܒܬ ܩܝܢܬܐ، ܠܐ ܝܕܥܬ note، ܠܐ ܝܕܥܬ ܝܘܠܦܢܐ ܕܡܘܣܝܩܝ، ܠܐ ܝܕܥܬ ܡܚܬ ܒܚܕ ܡܘܣܝܩܝ. ܝܥܢܝ ܕܐܟܝ ܗܕܟܐ ܟܦܐ ܘܦܣܦܘܣ ܝܢ ܠܐ ܗܘܝܐ. ܒܣܝܡܐ ܪܒܐ ܪܒܐ ܐܚܘܢܝ ܩܐ ܕܐܘܐ ܦܘܢܝܘܟܘܢ. ܘܒܘܩܪܐ ܕܝܠܗ ܒܐܬܝܐ، ܗܠܒܬ ܐܢܐ ܛܠܒܘܢ ܪܥܝܢܘܟܘܢ ܦܪܨܘܦܝܐ، ܘܠܐ، ܝܥܢܝ، ܚܕ ܐܢܫܐ ܕܝܗܒܠ ܪܥܝܢܐ ܦܪܨܘܦܝܐ ܠܐ ܝܠܗ ܡܥܢܝܐ إنه ܝܕܥ ܟܠ ܡܢܕܝ ܘܡܛܝܐ ܝܠܗ ܟܠܝܗܝ ܡܕܥܢܘܬܐ ܠܐܝܕܗ. ܒܣ ܒܪܥܝܢܘܟܘܢ ܦܪܨܘܦܝܐ، ܠܐܝܟܐ ܝܠܗ ܡܛܝܬܐ ܙܡܝܪܬܢ ܐܬܘܪܝܬܐ ܝܘܡܢܐ، ܝܢ ܐܕܝܘܡ ܝܘܡܐ، ܠܐܝܡܝ ܫܘܝܐ ܝܠܗ ܡܛܝܬܐ؟ ܝܠܗ ܚܕ ܫܘܝܐ ܡܬܩܒܠܢܐ، ܝܢ ܚܕ ܫܘܝܐ ܢܚܘܬܐ، ܝܢ ܒܨܘܪܐ، ܝܢ ܡܛܝܬܐ ܝܠܗ ܠܚܕ ܫܘܝܐ ܥܠܝܐ؟ ܡܛܝܬܐ ܝܗܘܐ ܠܒܪܐ ܥܠܝܐ ܩܕܡ 20 ܫܢ̈ܐ، ܗܕܝܐ ܠܒܬܪ ܝܠܗ. ܗܠܒܬ ܐܢܐ ܠܐ ܝܘܢ ܒܐܡܪܐ ܘܐܢܐ ܚܕܝܐ، ܐܢܐ ܟܠ ܦܫܡܬܐ ܝܠܗ ܡܢ ܗܘ ܚܒܪܐ. ܩܐ ܛܘܦܣܐ، ܐܚܘܢܝ ܫܡܝܥ، ܐܝܬ ܗܘܐ ܙܡܪ̈ܐ ܓܘ ܚܒܘܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܐܬܝ ܠܗ. ܐܟܐ ܟܠ ܫܢܬܐ ܝܗܘܐ ܡܘܪܝܐ ܒܝܠܝܗܝ، سباق ܗܘܐ ܡܘܪܝܐ ܒܝܠܝܗܝ، ܟܠ ܚܕ ܡܨܠܐ ܚܕ ألبوم. ܐܝܬ ܐܟܐ ܓܘ ܣܘܪܝܐ ܒܝܬܝܢ ܒܚܝܐ ܐܢܐ. ܒܠܟܐ ܝܠܗ ܦܠܝܛܐ، ܪܡܝܐ ܝܠܗ ܫܡܠܝܗܝ. ܐܢܐ ܡܝܢܐ ܚܒܘܪܐܝܬ. ܗܠܒܬ ܥܒܕܝ ܡܫܬܘܝܬ̈ܐ، ܐܢܐ ܗܡܙܡܢ ܒܣ ألبومات ܦܠܚܢ̈ܐ ܦܠܚܝ ܗܘܘ، ܠܐ ܒܢܬܚܢ ܫܡܢ، ܠܐ ܟܪܒܝ ܡܢܝ. ܣܒܒ ܐܚܢܢ ܣܘܪܝܝܐ ܡܨܡܐ، ܝܗܘܐ ܗܓܬ ܚܕ، ܐܡܪ ܚܕ ܡܢܕܝ ܩܕ ܟܪܒܚ ܡܢܝ. ܐܢܐ ܟܠܝ ܒܥܝܢ. ܠܐ ܝܠܗ ܗܘܓܐ ܕܬܩܪܚ ܫܡܢ̈ܐ، ܐܚܢܢ ܡܚܟܘܝܐ ܝܘܚ ܥܠ ܫܘܝܐ ܕܡܘܣܝܩܝ، ܡܚܕܘܬ ܚܪܬܐ ܝܘܡܐ ܝܢ ܩܕܡ ܥܕܢܐ. ܐܢܐ ܫܘܪܝ ܠܝ ܩܕܡ ܥܕܢܐ ܘܝܬܢ ܗܕܝܐ ܘܝܬܢ ܒܬܪ ܗܕܐ. ܐܝܓܗ ܕܡܚܪܝ، ܐܝܓܗ ܕܝܗܘܐ ܐܟܐ، ܐܝܬ ܗܘܐ ܡܘܪܝܐ ܒܬ ܦܠܛ ألبوم، ܘܗܝ ܪܒܐ ܒܣܡܬܐ. ܒܗܝ ܥܕܢܐ ܟܠܗ ܫܦܠܗ، ܠܝܫ ܡܐ ܡܢܕܝ ܚܕܬܐ ܡܢܗ. ܠܐ، ܐܢܐ ܥܪܒܐܝܬ قلق ܐܡܪܚ ܠܗ، ܐܢܐ ܒܙܕܘܥܬܢ ܠܙܡܪܬܐ. ܡܓܘܓ ܠܗ ܒܘ ܦܨܠܝ ܓܘܓܐ، ܬܠܩܐ، ܣܒܒ ܠܐ ܚܙܐ ܫܘܡ ܡܢܕܝ ܚܕܬܐ. ܐܢ ܐܡܪܚ ܕܥܒܪ ܘܕܥܬܝܕ، ܕܥܒܪ ܒܘܫ ܨܦܝܝ ܡܢ قائم. ܘقائم ܕܝܢ ܡܐܟ ܕܝܢ ܚܙܝܐ، ܒܘܫ ܨܦܝܝ ܝܠܗ ܡܢ ܕܥܬܝܕ ܡܓܘܓܐ ܒܘ ܦܨܠܐ. ܣܒܒ ܡܚܘܪܢ ܠܐ ܚܫܡܐ ܫܘܡ ܡܢܕܝ ܡܢܗ. ܙܡܪܐ ܐܢ ܕܝܗܘܐ ܓܢܒܪܐ ܠܐ ܚܫܡܐ ܫܘܡ ܡܢܕܝ ܡܢܗ. ܠܝܬ ܚܕ ܡܢܕܝ ܚܕܬܐ ܩܕ ܡܚܕܐ ܠܢ. ܝܥܢܝ ܐܢ ܕܐܡܪܚ ܓܘ 70، 80، ܐܝ ܕܝܠܗ ܡܘܕܝ ܩܛܝܥܐ ܡܢ ܕܪܐ ܕܥܒܪ، ܐܝܬ ܗܘܐ ܚܕ ܡܢܕܝ، ܝܥܢܝ ܚܕ ܡܢܕܝ ܥܓܒܢܐ ܓܘ ܕܐܗܐ ܦܘܠܚܢܐ ܗܕܝܐ ܠܐ. ܗܕܝܐ ܦܝܫܬܐ ܝܠܗ ܡܘܪܝܐ ܕܡܫܬܘܝܬ̈ܐ. ܗܕܟܐ ܒܚܙܝܐ ܐܢܐ ܘܗܕܟܐ ܝܠܗ، ܐܝܐ ܝܠܗ حقيقة. ܝܥܢܝ ܐܢܐ ܠܐ ܒܥܝܢ ܐܡܪܢ ܚܕ ܡܢܕܝ ܠܐ ܕܘܙ. ܐܘ ܡܢܕܝ ܐܢܐ ܒܚܙܝܐ، ܙܡܪܬܐ ܝܠܗ ܠܒܬܪ. ܣܒܒ ܚܕ ܠܐ ܦܠܚ. ܟܠܗ ܟܠܝܐ. ܒܣܝܡܐ ܪܒܐ ܪܒܐ ܩܐ ܕܐܘܐ ܦܘܢܝܘܟܘܢ. ܘܐܚܘܢܝ ܡܛܐ ܠܢ ܠܚܪܬܐ ܕܐܝܐ ܬܦܩܬܐ، ܘܗܠܒܬ ܡܩܕܡ ܕܐܗܐ ܒܘܩܪܐ ܐܚܪܝܐ ܒܬ ܡܬܚ ܚܕܐ ܙܡܪܬܐ، ܚܕܐ ܡܢ ܙܡܝܪ̈ܬܘܟܘܢ ܠܐܟܐ. ܘܒܘܩܪܐ ܐܚܪܝܐ ܐܝܟ ܐܡܝܢܐܝܬ ܢܒܩܪܚ ܠܗ، ܝܠܗ ܐܓܪܬܘܟܘܢ ܐܚܪܝܬܐ ܕܒܥܝܬܘܢ ܡܩܪܒܬܘܢ ܠܗ ܩܐ ܚܙܝܢ̈ܢ ܚܒܝܒ̈ܐ، ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܟܠ ܐܝܩܪܐ ܩܐ ܚܕ ܓܢܐ ܐܬܘܪܝܐ، ܥܡܝܩܘܬܘܟܘܢ ܘܡܝܪܘܟܘܢ ܩܐ ܓܢܐ، ܚܕ ܓܢܐ ܐܗܐ ܚܘܪܙܐ، ܗܡܘܢܐ ܝܘܢ ܫܩܠ ܠܗ ܫܘܦܐ ܘܫܐ. ܓܪܬܝ ܝܠܗ ܪܒܐ ܝܪܝܟܬܐ، ܐܝܢܐ ܩܬ ܡܢܘܟܘܢ ܚܕܟܡܐ ܢܘܩܙ̈ܐ. ܦܩܕܘ. ܒܣܝܡܐ ܪܒܐ. ܐܚܢܢ ܝܘܚ ܓܘ ܚܕ ܐܗܘܠ ܠܐ ܨܦܝܝ. ܗܠܒܬ ܗܡܙܡܚ ܗܘܐ ܡܘܣܝܩܝ ܘܫܡ ܡܚܡܣܐ ܠܢ ܗܡܙܡ ܠܢ. ܐܢܐ ܐܓܪܬܝ ܝܠܗ ܩܐ ܐܘܡܬܝ ܐܬܘܪܝܬܐ، ܩܡܬܝ ܒܐܘܚܕܕܐ، ܟܠ ܐܬܪ ܟܐ ܚܠܨܝ ܒܐܘܚܕܕܐ، ܐܝܕܐ ܒܐܝܕܐ. ܣܒܒ ܫܩܠܬܢ ܐܬܪ̈ܘܬܐ ܫܪ̈ܫܝܐ، ܐܬܪ̈ܘܬܐ ܢܘܟܪ̈ܝܐ، ܝܠܗ ܪܒܐ ܟܡܕܝ ܙܗܡܬ. ܡܢܕܪܫ ܗܠ ܕܢܦܝܫܢ ܐܟܐ ܓܘ ܐܬܪܐ ܕܣܘܪܝܐ ܐܘ ܗܕܝ ܒܣ. ܡܚܙܝܢ، ܗܘ ܡܚܛܘܣܐ ܩܐ ܐܢ ܕܝܠܗ ܒܕܪ ܗܘܝܐ ܕܝܪܬܐ ܐܟܐ. ܩܐ ܗܕܟ ܐܓܪܬܝ ܪܒܐ ܝܠܗ ܝܪܝܟܬܐ، ܪܒܝ ܣܡܝܪ. ܒܣ ܐܢܐ ܨܠܘܬܝ ܝܠܗ ܟܠܢ ܩܪܒܚ ܗܘ ܚܕ ܐܝܕܐ ܘܚܕ ܫܡܐ، ܠܐ ܚܝܪܚ ܠܒܬܪܐ، ܚܝܪܚ ܠܩܕܡܐ ܕܥܒܕܚ ܐܝܐ ܐܘܡܬܢܐܝܬ، ܐܡܐ ܩܐ ܡܘܣܝܩܝ، ܟܠܗ ܡܘܣܝܩܘܪ̈ܐ ܒܬ ܗܘܝ ܚܕ ܐܝܕܐ. ܒܠܟܐ ܐܢܐ ܦܚܠܝ ܠܝ ܚܘܪܢܝ، ܡܘܣܝܩܘܪ̈ܐ ܚܠܛܝ ܚܕ ܚܒܪܐ ܐܡܝܪܝ ܠܐ ܕܘܙ ܨܦܝܝ، ܦܚܠܝ ܠܝ ܐܠܗ. ܐܢܐ ܟܠܗ ܒܥܝܢ ܠܐ تفاوت، ܟܠܗ ܝܠܗ ܒܒܘ̈ܬܝ، ܐܢ ܒܓܘ ܐܢ ܕܐܣܠܗܘܢ ܝܠܗ ܒܢܘܢ̈ܝ. ܘܟܠ ܩܘܘܬ ܛܝܒܘܬܐ ܩܐ ܕܝܘܟ ܩܐ ܚܬܝ ܓܢܐ، ܥܠ ܐܗܐ ܚܘܪܙܐ ܗܘܝܬ ܒܣܝܡܐ ܪܒܐ ܘܟܠ ܒܣܝܡܐ. ܒܣܝܡܐ ܪܒܐ ܪܒܐ، ܐܚܘܢܐ ܝܩܝܪܐ. ܒܣܝܡܐ ܪܒܐ ܕܝܗܒܠܘܟܘܢ ܡܢ ܥܕܢܘܟܘܢ، ܘܝܕܥܢ ܟܡܐ ܐܝܟܢܝܘܬܐ ܩܪܝܛܝܩܝܬܐ ܝܠܗ ܬܡܐ ܓܘ ܚܒܘܪ، ܘܐܦ ܐܝܬܠܢ ܐܢܐ ܩܛܪ̈ܐ ܕܢܘܠܐ ܬܒܝܠܝܐ ܕinternet ܠܟܣܠܘܟܘܢ ܘܚܬܐ ܓܢܐ ܕܝܠܗ ܬܘܬܐ ܓܘ ܚܕ ܐܬܪܐ ܐܚܪܢܐ ܘܡܣܓܘܠܐ ܝܠܗ ܠܐܝܐ ܬܦܩܬܐ. ܗܘܝܬ ܪܒܐ ܪܒܐ ܒܣܝܡܐ ܘܩܒܠ ܫܠܡܝ ܘܐܝܩܪܝ ܐܡܝܢܐܝܬ. ܒܣܝܡܐ. ܘܩܐ ܦܪ̈ܓܢܢ ܚܒܝܒ̈ܐ، ܒܐܡܪܐ ܝܘܢ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܕ ܒܚܙܝܐ ܝܬܘܢ ܐܢܐ ܚܘܪܙܐ، ܘܐܚܢܢ ܡܩܪܘܒܚ ܠܗ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ ܘܩܐ ܥܠ ܐܝܩܪܐ ܕܝܘܟܘܢ، ܘܒܣܒܪܐ ܝܘܢ ܒܬ ܬܦܩܚ ܒܚܕܕܐ ܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ.